ܡܘ ܣܒܒ ܡܪܢ ܝܗܒܠ ܠܗ ܡܬܠ̈ܐ، ܡܠܦܢܘܬܐ، ܚܪܬܐ ܒܬܪ ܗܕܐ ܟܐ ܡܢܗܪ ܗܘܐ، expand ܝܥܒܕ ܗܘܐ، ܟܐ ܦܫܩ ܗܘܐ ܡܘܕܝ ܐܡܝܪܗ ܩܐ ܬܠܡܝ̈ܕܐ. ܡܘܕܝ ܦܝܕܐ، ܡܘܕܝ ܝܘܬܪܢܐ ܐܝܬܢ ܕܝܕܥܚ ܠܗܘܢ ܐܢܐ ܗܡܙܡܢ̈ܐ؟ ܓܪܓ ܝܕܥܚ ܠܗܘܢ. ܐܢ ܐܢܐ 20 ܫܢ̈ܐ ܗܘܝܬ ܒܐܬܝܐ ܥܘܡܪܐ، ܝܢ ܒܐܬܝܐ ܝܘܬ ܠܥܘܡܪܐ، ܐܢܐ 20 ܫܢ̈ܐ ܐܗܐ ܐܘܢܓܠܝܘܢ ܫܡܝܥܚ. ܡܢ ܕܐܝܬ ܠܗ ܢܬܝܬܐ ܕܫܡܥ، ܫܡܥ، ܡܢ ܕܡܟܦ ܠܗ ܓܢܗ ܦܐܫ ܡܘܪܡܐ، ܡܢ ܕܡܪܡ ܠܗ ܓܢܗ ܦܐܫ ܡܘܟܦܐ، ܫܡܝܥܘܟ. ܚܕܟܡܐ ܓܗ̈ܐ ܓܗ ܕܝܘܢ ܒܩܪܝܐ ܨܠܡܢ ܝܘܬܘܢ ܒܐܡܪܐ، ܐܘ، ܫܡܝܥܘܟ، ܗܪ ܐܢ ܡܬܠ̈ܐ ܝܢܐ، ܗܪ ܐܢ ܩܨܬ̈ܐ ܝܢܐ. ܚܕܟܡܐ ܝܡܪܝ ܩܡܘ ܠܐ ܝܬܘܢ ܫܚܠܘܦܐ ܐܢܐ ܩܪܝܢ̈ܐ؟ ܩܡܘ ܦܘܫܢܟܐ ܚܠܐ ܩܕ ܫܚܠܦܚ ܠܗܘܢ؟ ܩܡܘ ܒܝܕܥܝܐ ܝܘܚ ܡܘܕܝ ܝܠܗ ܡܥܢܝܐ ܕܝܗܝ ܩܕ ܫܚܠܦܚ ܠܗܘܢ؟ ܗܠ ܐܬܝܬܐ ܕܡܪܢ ܓܗܐ ܬܪܝ ܡܢ ܫܡܝܐ ܐܗܐ ܐܘܢܓܠܝܘܢ ܩܐ ܝܘܡܐ ܚܕܒܫܒܐ ܫܒܝܥܝܐ ܕܩܝܛܐ ܒܬ ܫܡܥܚ ܠܗ. ܩܡܘ؟ ܡܢܕܝ ܩܕܡܝܬܐ، ܩܕ ܝܠܦܚ ܠܗ. ܠܝܬ ܫܬܝܬܐ ܕܡܝ̈ܐ ܓܘ ܥܘܡܪܐ. ܡܢ ܩܕܡ ܩܘܪܒܢܐ ܠܝܬ ܫܬܝܬܐ ܕܡܝ̈ܐ. ܐܢ ܡܪܝܥܐ ܝܬܘܢ، ܐܝܢ ܚܕ ܡܢܕܝ ܐܚܪܬܐ ܝܠܗ. No drinking in the church. ܙܐ ܣܒܒ ܠܐ ܝܘܚ ܒܝܕܥܝܐ. ܓܪܓ ܝܠܦܚ. ܣܒܒ ܐܝܓܗ ܕܐܬܐ ܡܫܝܚܐ ܚܙܐ ܠܘܟܘܢ ܡܘ ܐܡܝܪܗ، ܩܕܡܝܬܐ ܩܐ ܓܢܝ ܝܘܢ ܒܐܡܪܐ. ܐܝܓܗ ܕܟܠܢ ܠܐܟܐ ܗܡܙܡܢ، ܝܢ ܚܕ ܟܗܢܐ ܗܘܐ ܠܐܟܐ، ܩܕܡܝܬܐ ܩܐ ܓܢܝ ܗܡܙܡܢ. ܚܪܬܐ ܩܐ ܡܫܡܫܢ̈ܐ ܕܝܘܚ ܕܪܓܝܐ، ܕܐܠܗܐ ܝܗܒܢ ܝܠܗ ܚܠܥܬ ܕܪܓܐ، ܚܪܬܐ ܩܬܘܟܘܢ ܡܗܘܡܢ̈ܐ. ܠܐ ܡܚܒܢ ܩܪܢ ܥܠܡܝ̈ܐ. ܣܒܒ ܠܐ ܝܬܘܢ ܕܥܠܡܐ، ܐܚܬܘܢ ܡܗܘܡܢ̈ܐ ܝܬܘܢ ܒܡܫܝܚܐ. ܣܒܒ ܐܝܓܗ ܕܐܬܐ ܠܗ ܡܫܝܚܐ ܒܐܡܪܐ ܝܐ ܪܒ، ܐܝܓܗ ܕܐܬܐ ܒܪܘܢܐ ܕܐܠܗܐ، ܗܘ ܐܠܗܐ ܝܠܗ ܗܡܙܘܡܐ ܐܚܘܢܘ̈ܬܝ. ܝܐ ܪܒ، ܐܝܓܗ ܕܐܬܐ ܒܪܘܢܐ ܕܐܢܫܐ ܡܫܟܚ ܗܝܡܢܘܬܐ ܠܐܪܥܐ؟ ܡܫܟܚ ܗܝ ܗܝܡܢܘܬܐ ܕܝܠܗ ܫܒܝܩܗ ܡܪܢ ܝܫܘܥ ܡܫܝܚܐ، ܗܝ ܗܝܡܢܘܬܐ ܕܝܗܒܐ ܠܗ، ܗܝ ܗܝܡܢܘܬܐ ܕܣܘܦܝܐ ܠܗ ܠܫܠܝܚ̈ܐ، ܘܫܠܝܚ̈ܐ ܚܫ ܠܗܘܢ ܕܡܐ ܕܩܕܠܝܗܝ ܝܗܒܠ ܠܗܘܢ ܒܘܬ ܚܛܪ ܕܐܗܐ ܗܝܡܢܘܬܐ. ܕܩܕܝܫ̈ܐ ܕܟܐ ܥܒܕܚ ܠܗܘܢ ܕܘܟܪܢܐ، ܣܒܒ ܥܕܬ ܝܠܗ. ܣܒܒ ܕܘܟܪܢܐ ܕܒܢܝ̈ ܡܬܝ ܝܠܗ. ܣܒܒ ܕܘܟܪܢܐ ܕܝܢ ܝܠܗ. ܚܕܟܡܐ ܝܡܪܝ claim your estate. ܡܪܝ ܦܠܢ ܕܝܢ ܝܠܗ. ܒܒܝ ܡܪܝ ܦܠܢ ܟܠܗ ܝܠܗ. ܐܢܝ ܩܐ ܒܘܬ ܕܐܗܐ ܗܝܡܢܘܬܐ ܚܫ ܠܗܘܢ ܒܕܡܐ ܕܩܕܠܝܗܝ ܣܘܦܝ ܠܗܘܢ ܘܡܘܬܝ ܠܗܘܢ. ܝܐ ܪܒ، ܒܐܡܪܐ ܝܠܗ ܡܫܝܚܐ، this is a very important، ܪܒܐ ܒܘܩܪܐ ܡܙܕܝܢܐ، ܪܒܐ ܒܘܩܪܐ ܕܓܪܓ ܟܠܚ، we must stop and think. ܡܘ ܒܥܝܬ ܐܡܪܬ ܠܢ ܝܐ ܡܪܝܐ ܡܫܝܚܐ؟ What is your message? ܐܢܬ ܐܠܗܐ ܒܩܘܪܐ ܝܘܬ ܝܐ ܪܒ، ܐܝܓܗ ܐܬܐ ܠܝ ܗܝܡܢܘܬܐ ܡܫܟܚ، ܠܐ ܗܘܝܢܐ ܒܐܡܪܐ ܡܠܝܘܢ̈ܐ ܕܐܢܫ̈ܐ ܗܘܝܢܐ ܗܘܝ ܠܗܘܢ ܟܪ̈ܣܛܝܢܐ. ܠܐ ܝܠܗ ܗܕܟܐ؟ ܐܢܫ̈ܐ ܒܐܡܪܐ ܓܘ ܕܐܢܐ ܐܬܪ̈ܘܬܐ ܕܠܝܬܢ ܕܝܢܐ ܠܐ ܡܫܝܚܝ̈ܐ، ܕܡܫܠܡܢܘܬܐ ܝܠܗ ܘcommunism ܝܠܗ، ܫܘܥܝ ܝܢܐ، ܒܐܡܪܐ underground churches، ܠܐ ܗܘܝܢܐ ܡܠܝܐ، ܗܘܝܢܐ ܗܘܝܐ، ܒܐܡܪܐ ܒܡܠܝܘܢ̈ܐ ܗܘܝܢܐ convert ܥܒܕܐ ܝܢܐ ܩܐ ܡܫܝܚܐ. ܐܝܢܐ ܡܫܝܚܐ ܚܪܬܐ ܒܐܡܪܐ ܝܠܗ، ܝܐ ܪܒ، ܐܝܓܗ ܐܬܐ ܠܝ ܡܫܟܚܢ ܗܝܡܢܘܬܐ ܠܦܬܐ ܕܐܪܥܐ؟ ܩܡܘܕܝ ܐܡܝܪܗ ܗܕܟܐ ܡܪܢ ܐܚܘܢܘ̈ܬܝ ܚܬܘ̈ܬܝ؟ Contextually speaking، ܝܥܢܝ ܓܘ ܕܐܗܐ context ܝܠܗ ܗܡܙܘܡܐ ܡܫܝܚܐ. ܐܢ ܚܕܟܐ ܩܪܚ ܟܬܒܐ ܩܕܝܫܐ ܕܥܪܚ، ܣܦܪ̈ܐ، ܐܢܝ ܣܦܪ̈ܐ ܘܟܗܢ̈ܐ ܗܘܝܢܐ ܒܐܡܪܐ ܐܝܡܢ ܕܐܬܝܐ ܡܠܟܘܬܐ؟ ܝܥܢܝ ܐܝܡܢ ܕܐܬܐ ܐܗܐ ܡܫܝܚܐ، Messiah، ܒܬ ܥܒܕ ثورة ܠܪܘܡ، ܘܐܚܢܢ ܒܫܩܠܚ ܡܠܟܘܬܐ ܐܚܪܢܐ. ܗܠ ܐܕܝܐ ܐܗܐ ܝܢܐ ܒܣܒܪܐ. ܘܐܝܬܠܗܘܢ ܝܡܪܝ، ܐܝܬܠܗܘܢ ܙܘܙ̈ܐ ܕܗܝܟܠܐ ܗܙܪ ܝܠܗ، ܬܘܪܐ ܣܡܘܩܐ، heifer، red heifer ܗܙܪ ܝܠܗ، ܩܕ ܒܬ ܐܬܐ ܡܫܝܚܐ، ܒܬ ܐܙܠ ܠܐܘܪܫܠܡ، ܒܬ ܥܒܕ ثورة، ܡܟܦ ܠܗܘܢ ܐܢܝ ܝܗܘܕܝ̈ܐ ܕܝܢܐ ܠܐ ܫܪܝܪ̈ܐ، ܐܢܝ ܟܠܗ ܒܬ ܩܛܠܝ ܠܗܘܢ، ܐܢܝ ܕܝܢܐ ܗܘܝܢܐ ܡܢ ܐܝܪܢ ܗܘܝܢܐ ܣܘܙܓܪ̈ܐ، ܐܢܝ ܝܗܘܕܝ̈ܐ ܕܡܢ ܐܝܪܢ ܣܘܙܓܪ̈ܐ ܝܢܐ، ܐܢܝ ܒܐܡܪܐ ܐܚܢܢ ܝܘܚ أصلي، ܐܢܝ ܠܐ ܝܢܐ، ܚܘܫܘܢ ܩܛܘܠܘܢ ܠܗܘܢ. ܒܬ ܐܬܐ، ܒܬ ܥܒܕ ܠܗ ܗܝ ܓܪܐ ܕܒܣܦܪܐ ܝܢܐ، ܚܪܬܐ ܒܬ ܐܬܝ ܬܙܐ ܒܬ ܥܒܕܝ ܝܗܘܕܝ̈ܐ، ܒܬ ܥܒܕܝ ܫܘܠܛܢܐ. ܡܘ ܒܥܝܬܘܢ ܚܕܟ ܠܐ ܚܝܠܐ ܠܘܟܘܢ ܕܘܢܝܐ، ܐܝܟ ܕܐܡܪܝ. بعد وقت. ܡܪܢ ܐܡܝܪܗ ܚܙܝܡܘܢ ܐܡܪܢܘܟܘܢ، ܡܠܟܘܬܐ ܕܐܠܗܐ ܒܝܠܘܟܘܢ ܝܠܗ. ܝܥܢܝ ܗܝ ܡܠܟܘܬܐ ܕܐܚܬܘܢ ܒܚܫܒܐ ܝܬܘܢ، ܗܝ ܡܠܟܘܬܐ ܕܐܚܬܘܢ ܒܥܝܬܘܢ ܠܗ، ܗܝ ܡܠܟܘܬܐ ܕܫܘܠܛܢܐ ܐܪܥܢܝܐ ܒܥܝܬܘܢ، ܐܝܢ ܠܝܬܢ. ܕܘܠܗ ܡܠܟܘܬܐ، ܝܥܢܝ ܐܢܐ. ܝܥܢܝ ܡܘ ܡܠܟܘܬܐ؟ ܪܒܐ ܓܗ̈ܐ ܕܐܡܪܚ ܡܠܟܘܬܐ ܒܚܫܒܚ ܩܨܪ̈ܐ ܘܬܓܐ ܘܡܠܟܐ ܦܠܛ. ܠܐ، ܝܥܢܝ the reign، ܝܥܢܝ ܫܘܠܛܢܐ ܕܐܠܗܐ ܕܘܠܗ ܥܡܘܟܘܢ. ܐܢܐ ܝܘܢ ܐܠܗܐ، ܐܢܐ ܝܘܢ ܡܠܟܘܬܐ، ܐܢܐ ܝܘܢ ܫܘܠܛܢܐ، ܓܪܓ ܩܒܠܝܬܘܢ ܠܝ. ܐܝܢܐ ܠܐ ܦܘܪܡܝ ܠܗܘܢ ܗܠܒܬ ܐܢܝ. ܚܪܬܐ ܡܕܘܥܐ ܝܠܗ ܩܐ ܬܠܡܝ̈ܕܐ ܩܕ ܐܬܝ، ܗܐ، ܗܕܐ ܒܬ ܐܬܝ ܪ̈ܗܘܡܝܐ، ܒܬ ܐܬܝ ܒܬ ܫܪܝ ܥܒܕܐ insurgent ܘܪܒܐ ܒܬ ܥܓܙܝ ܠܗܘܢ. ܐܝܢܐ ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܩܐ ܬܠܡܝ̈ܕܐ ܝܠܗ ܒܐܡܪܐ ܐܢܝ ܟܠ ܚܒܪ̈ܢܐ. ܒܐܡܪܐ ܚܙܝܡܘܢ، ܚܕ ܡܬܠܐ ܝܗܒܠܗ ܒܘܬ ܕܝܘܢ. ܕܝܘܢ. ܪܒܐ ܚܫܒܝ ܐܝܓܗ ܕܩܪܝ ܠܗ ܐܗܐ ܡܬܠܐ the persistent widow، ܝܢ ܐܪܡܠܬܐ ܕܝܠܗ ܟܠ ܥܕܢܐ ܒܐܬܝܐ، ܝܢ ܕܝܢܐ ܒܝܫܐ، ܚܫܒܝ ܟܘܡ ܕܛܠܒܬ ܝܐ ܡܪܝܐ 1 ܡܠܝܘܢ ܕܘܠܪ، ܝܐ ܡܪܝܐ 1 ܡܠܝܘܢ ܕܘܠܪ، ܝܐ ܡܪܝܐ، ܐܡ ܒܝܗܒܠ ܠܘܟ 1 ܡܠܝܘܢ ܕܘܠܪ. ܠܐ ܝܠܗ ܗܕܟܐ ܒܐܡܪܐ ܡܫܝܚܐ. ܠܐ ܝܠܗ ܗܡܙܘܡܐ ܒܘܬ ܡܢܕܝܢ̈ܐ ܕܛܠܒܚ ܠܗܘܢ ܣܢܝܩܚ ܐܠܗ. ܘܐܝܬܠܢ ܦܣܣܐ ܛܠܒܚ، ܝܐ ܡܪܝܐ ܒܘܪܟܬܘܟ ܝܐܡܪܚ. ܠܐ ܡܬܚ ܡܢܝܢܐ ܠܝܗܒܠܬܐ ܕܐܠܗܐ. ܒܘܪܟܬܘܟ ܝܐܡܪܚ، ܣܠܡܬܘܬܐ ܝܐܡܪܚ، ܪ̈ܚܡܘܟ، ܫܦܩܬܘܟ، ܡܪܝܟܬܐ ܕܒܝܢܘܟ، ܓܫܩ ܡܚܒܢ ܐܠܢ، ܡܘܚܒܢܐ ܕܝܢ ܐܢܬ. ܐܢܐ ܡܢܕܝܢ̈ܐ ܒܐܡܪܐ ܛܠܘܒܘܢ ܠܗܘܢ. ܗܐ، ܛܠܘܒܘܢ ܝܐ ܡܪܝܐ ܚܕ ܫܘܠܐ ܩܐ ܒܪܘܢܝ، ܝܐ ܡܪܝܐ ܚܕ ܒܟܬܐ ܩܐ ܒܪܘܢܝ، ܝܐ ܡܪܝܐ ܚܕ، ܗܐ، there's nothing wrong with that. ܐܝܟ ܒܪܘܢܐ ܛܠܒ ܡܢ ܒܒܐ ܐܚܪܢܐ. ܐܝܢܐ ܠܐܟܐ ܡܫܝܚܐ ܠܐ ܝܠܗ ܗܡܙܘܡܐ ܒܘܬ ܕܐܢܝ. ܠܐܟܐ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܫܩܠܬܐ ܕܬܘܠܐ. ܬܟܪܢ ܚܕ ܓܗܐ ܛܥܘܢ ܗܘܐ ܓܘܬܐ ܝܘܚܢܢ. ܐܢܐ شباب، أيام زمان ܝܐܡܪܝ ܠܗ، ܓܘ ܫܡܫܢ ܗܘܐ، ܐܝܬ ܗܘܐ ܠܢ team ܕܓܘܬܐ، ܩܐ ܥܕܬܐ ܛܠܚ ܗܘܐ، ܕܥܠܝܡܘܬܐ. ܓܘ ܚܕ ܛܘܠܬܐ، ܟܠ ܥܕܢܐ ܚܕ ܕܝܢܐ ܒܢܨܝ ܗܘܐ. ܗܪ ܗܘܐ ܠܗ ܡܚܝܐ ܐܠܝ، ܗܘܐ ܠܗ ܡܚܝܐ ܐܠܝ، ܘحكم ܠܐ ܝܠܗ ܥܒܕܐ ܚܕ ܡܢܕܝ. ܐܢܐ ܟܪܒ ܠܝ ܐܚܪܢܐ ܠܒܪܢܫܐ. ܗܘܫ ܠܝ ܐܘܦ ܐܢܐ ܡܚܝ ܠܝ ܐܩܠܝ ܢܦܠ ܠܗ. ܬܘܠܐ ܫܩܠ ܠܝ. ܝܕܥܝܬܘܢ ܕܝܢܐ ܩܐ ܡܢܝ ܡܘܢܟܣ ܠܗ، ܝܢ حكم؟ ܩܬܝ. ܘܚܪܬܐ ܒܪܝ ܠܗ، ܐܬܐ ܠܗ ܐܢܐ ܡܬܡܘ، don't touch ܫܡܫܐ، ܐܡܪܝ ܒܒܐ، ܐܢܐ ܠܐ ܝܕܥܝ ܫܡܫܐ. ܛܘܠ ܚܕ ܫܘܩܘܢ، it's okay. ܩܬܝ ܝܗܒܠ ܠܗ yellow card. ܙܪܕܐ. ܬܘܠܐ ܫܩܠ ܠܝ. ܐܕܝܐ ܠܐ ܝܕܥܢ ܕܝܢܐ ܝܗܘܐ fair، ܐܝ ܠܝܬ ܠܝ ܫܘܠܐ. ܐܝܢܐ I had to be disciplined. ܣܒܒ ܬܘܠܐ ܫܩܠ ܠܝ. ܡܪܝܐ ܡܫܝܚܐ ܒܐܡܪܐ ܩܬܢ ܚܙܝ. ܐܗܐ ܒܟܬܐ ܝܗܒܠܗ ܡܬܠܐ. ܩܕܡܬܐ ܒܟܬܬ̈ܐ ܠܝܬ ܗܘܐ ܠܗܘܢ ܗܩ ܕܐܙܠܝ ܗܘܘ court ܥܒܕܝ ܗܘܘ file indictment. ܠܝܬ ܗܘܐ ܠܗܘܢ. ܒܟܬܐ ܕܐܙܠܐ ܗܘܐ ܕܝܢܐ، ܓܪܓ ܐܙܠܐ ܐܡܪܐ ܕܥܒܕ ܠܗ ܩܨܬ ܕܝܝ، ܡܥܒܪܐ ܐܢܐ ܕܘܢ ܙܠܡܬܐ. ܐܘܐ ܕܝܢܐ ܙܐ ܒܝܫܐ، ܡܚܒܢܐ ܕܓܢܗ، ܘܠܐ ܙܕܥܢܐ ܡܢ ܐܠܗܐ، ܐܡܪܐ ܠܗ ܥܒܕܢܐ، ܚܪܬܐ ܐܡܪܐ، ܚܠܐ ܡܘܚܝ، ܝܠܐ. ܚܙܝܡܘܢ ܡܘܕܝ ܝܠܗ ܡܫܝܚܐ ܒܐܡܪܐ. ܒܐܡܪܐ ܠܐ ܫܩܠ ܠܗ، ܒܐܡܪܐ ܫܩܠ ܠܗ ܬܘܠܐ ܕܝܝ، ܝܥܢܝ ܩܛܥ ܠܗ ܩܛܥܬܐ ܕܝܝ. Vengeance، ܗܒܠܝ revenge، ܐܢܐ ܐܢܫ̈ܐ ܙܠܝܡܐ ܝܢܐ ܐܠܝ. ܡܫܝܚܐ ܒܐܡܪܐ ܚܙܐ ܠܘܟܘܢ ܐܗܐ ܕܝܢܐ ܒܝܫܐ، ܡܚܒܢܐ ܕܓܢܗ، ܠܐ ܙܕܥܢܐ ܡܢ ܐܠܗܐ، ܐܝܢܐ ܥܒܕ ܠܗ ܗܘ ܡܢܕܝ. ܟܡܐ ܒܘܫ ܙܘܕܐ ܐܚܬܘܢ ܕܝܬܘܢ ܡܚܒܢ̈ܐ ܕܡܪܝܐ ܐܠܗܐ، ܒܐܡܪܐ ܕܩܪܝ ܠܗ ܒܝܘܡܐ ܘܒܠܝܠܐ. ܝܥܢܝ ܨܠܘܬܐ ܨܠܚ، ܗܐ، ܨܠܘܬܐ ܨܠܚ. ܒܐܡܪܐ ܠܐ ܥܒܕ ܠܗ ܓܠܕܐ ܕܝܘܢܐ ܘܬܘܠܐ، ܬܘܠܐ ܒܐܡܪܐ ܝܠܗ، vengeance، ܬܘܠܐ ܠܐ ܫܩܠ ܠܗ. ܝܥܢܝ ܒܥܝܐ ܐܡܪ ܩܐ ܬܠܡܝ̈ܕܐ، ܐܚܬܘܢ ܠܐ ܫܩܠܝܬܘܢ ܬܘܠܐ. ܐܚܬܘܢ ܠܐ ܝܠܗ ܠܙܡ ܐܙܠܝܬܘܢ ܦܠܫܝܬܘܢ ܡܢ ܪ̈ܗܘܡܝܐ، ܐܚܬܘܢ ܠܐ ܝܠܗ ܠܙܡ ܥܒܕܝܬܘܢ، ܫܒܘܩܘܢ ܠܕܝܘܢܐ ܕܡܪܝܐ. ܓܘ ܪ̈ܗܘܡܝܐ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ، ܐܠܗܐ ܒܐܡܪܐ ܝܠܗ، ܫܩܠܬܐ ܕܬܘܠܐ ܕܝܝ ܝܠܗ، vengeance is mine. Vengeance is mine. ܝܕܥܢ ܠܐ ܝܠܗ ܗܣܢܝܐ. ܪܒܐ ܙܚܡܬ ܝܠܗ. ܐܕܝܐ ܒܠܟܐ ܕܚܕܟܡܐ ܡܢܘܟܘܢ ܐܕܝܐ ܠܐ ܒܥܝܬܘܢ ܫܡܥܝܬܘܢ أصلاً. ܗܐ، ܚܕ ܐܢܐ ܥܒܕ ܐܠܝ ܚܕ ܡܢܕܝ، ܐܢܐ ܗܠܐ ܐܬܦܢ ܣܦܪܢ ܕܐܬܐ ܐܠܗܐ ܫܩܠ ܬܘܠܐ. ܗܠܐ ܒܪܫ ܕܐܝܢ ܡܘܕܝ ܝܠܗ ܒܐܡܪܐ؟ ܘܡܪܝܚ ܒܝܢܐ. ܡܪܝܚ ܒܝܢܐ. ܠܐ ܝܠܗ ܐܕܝܘܡ ܚܕ ܙܠܡ ܠܘܟ ܩܘܕܡܐ ܐܠܗܐ ܦܠܛ ܠܗ ܥܝܢܐ، ܐܝܟ ܕܐܡܪܚ. ܗܕܟܐ ܐܠܗܐ ܠܐ ܦܠܚ. ܟܐ ܡܪܝܚ ܒܝܢܐ ܠܡܢܝ؟ ܡܪܝܚ ܒܝܢܐ ܠܕܐܢܝ ܕܝܢܐ ܙܠܘܡܐ. ܡܪܝܚ ܒܝܢܐ ܠܕܐܢܝ ܕܝܢܐ ܟܦܘܪܐ. ܡܪܝܚ ܒܝܢܐ ܠܕܐܢܝ ܕܝܢܐ ܥܠܕܘܝܐ ܥܓܙܢ̈ܐ. ܩܡܘ؟ ܣܒܒ ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܫܡܫܐ ܝܐܡܪ. ܐܠܗܐ ܠܐ ܒܣܡܐ ܠܗ، ܠܐ ܒܥܝ ܚܕ ܚܛܝܐ ܡܐܬ. ܐܚܢܢ ܡܘ ܝܐܡܪܚ؟ ܕܝܠܗ ܕܫܩܘܠ، ܝܐ ܐܠܗܐ ܕܫܩܘܠ ܠܗ ܐܚܢܢ. ܐܠܗܐ ܐܚܟܝ ܐܢ ܐܢܫܐ ܨܦܝܝ ܒܫܩܠܐ ܝܠܗ، ܐܢ ܚܪܒܐ ܒܫܒܩܐ ܝܠܗ. ܝܕܥܬ ܩܡܘ؟ ܣܒܒ ܠܐ ܝܠܗ ܕܠܐ ܪ̈ܚܡܐ ܐܝܟ ܕܝܢ. ܚܣ ܠܝ، ܠܐ ܝܠܗ ܟܦܘܪܐ ܐܝܟ ܕܝܢ ܐܠܗܐ. ܡܠܝܐ ܝܠܗ ܪ̈ܚܡܐ، ܡܪܝܘܚܐ ܝܠܗ ܒܝܢܐ. ܐܝܢܐ ܐܡܪܐ ܡܪܢ ܝܐ ܪܒ، ܐܝܓܗ ܕܕܥܪܢ، ܡܫܟܚܢ ܐܢܫ̈ܐ ܕܝܢܐ ܫܒܝܩܐ ܬܘܠܐ ܐܠܝ، ܘܐܢܫ̈ܐ ܕܝܢܐ ܙܠܝܡ̈ܐ ܠܐܚܪ̈ܢܐ، ܡܫܟܚܢ ܠܗܘܢ ܐܢܐ ܐܢܫ̈ܐ، ܝܢ ܟܠܗ ܒܝܩܕܝ ܓܘ ܚܕ ܢܘܪܐ. ܘܐܢܐ ܗܡܙܡܢ̈ܐ ܐܚܘܢܘ̈ܬܝ، ܐܢܐ ܠܐ ܝܢܐ ܚܕ ܟܬܒܐ ܕܫܥܪ̈ܐ، ܚܕ ܡܚܘܪܐ ܟܬܝܒܐ ܝܠܗ ܚܕ ܩܨܬ ܝܠܗ، ܗܐ؟ ܠܐ ܝܢܐ ܐܝܬ ܗܘܐ ܘܠܝܬ ܗܘܐ ܚܕ ܝܘܡܐ ܚܕ ܐܢܫܐ ܐܬܐ ܠܗ ܐܡܝܪܗ ܗܕܟܐ. ܐܢܐ ܗܡܙܡܢ̈ܐ ܦܠܝܛ ܠܗܘܢ ܡܢ ܦܘܡܐ ܕܡܪܝܐ ܐܠܗܐ، ܟܕ ܝܗܘܐ ܠܒܝܫܐ ܒܣܪܐ ܠܦܬܐ ܕܐܪܥܐ. ܝܥܢܝ ܐܢ ܒܚܫܒܐ ܝܬܘܢ ܕܝܠܗ ܦܪܚ ܚܘܫ ܐܙܠܚ ܐܚܪܢܐ ܦܪܩ ܠܗ ܐܢܐ ܫܡܝܥܚ. ܐܠܗܐ ܗܝܪܢ. ܐܠܗܐ ܗܝܪܢ ܐܢ ܗܕܟܐ ܫܡܥܚ ܗܡܙܡܢ ܕܐܠܗܐ. ܐܝܢܐ ܡܪܝܐ ܕܘܠܗ ܒܐܡܪܐ ܩܬܢ، ܩܬܝ، ܓܢܪ، ܚܙܝ ܐܡܪܢܘܟ. ܐܢܬ ܒܬ ܦܝܫܬ ܡܘܠܝܨܐ. ܡܫܝܚܝܘܬܐ ܠܐ ܝܠܗ ܬܘܕܝܬܐ ܕܪܗܬ ܥܒܕ. ܩܡܘܕܝ ܝܠܗ ܒܐܡܪܐ ܡܪܝܐ ܚܒܝܢܐ؟ ܣܒܒ ܕܠܐܟܐ ܠܐ ܝܠܗ ܐܕܝܢ ܐܚܘܢܘ̈ܬܝ ܚܬܘ̈ܬܝ. ܚܝܢ ܒܠܢ ܝܢܐ ܓܘ ܡܠܟܘܬܐ ܐܒܕܝܢܝܬܐ، ܚܝ̈ܐ ܐܒܕܝܢܝ̈ܐ ܥܡ ܡܫܝܚܐ. ܐܢ ܒܥܝܚ ܠܗܘܢ ܐܢܐ ܡܢܕܝܢ̈ܐ، ܐܢ ܡܢܕܝ ܩܕܡܝܬܐ، ܩܕܡ ܟܠ، off the bat، ܗܡܘܢܐ ܕܐܝܬܢ ܚܝ̈ܐ ܐܒܕܝܢܝ̈ܐ. ܐܢ ܠܐ، ܡܘ ܥܒܕܐ ܠܐܟܐ ܒܣ؟ ܡܘܢܬܝ ܐܢܐ ܡܓܘܙܐ ܓܢܝ ܘܒܪܟܐ ܘܒܙܡܪܐ ܘܡܪܘܡܐ ܩܠܝ ܘܡܪܚܘܚܐ، ܡܘ ܥܒܕܐ؟ ܐܝ ܩܡܘܕܝ ܝܠܗ ܟܠܗ؟ ܚܕܪܡܐ، ܗܡܢ ܐܢܐ ܕܡܝܟܐ ܪܒܐ ܒܨܦܝܝ ܩܬܝ ܡܢ ܩܝܡܢ ܣܥܬ 5 ܦܠܓܐ. ܐܢ ܝܠܗ ܐܗܐ ܟܠܗ ܚܕ ܬܘܢܝܬܐ ܝܠܗ، ܘܓܪܓ ܐܚܢܢ ܐܚܪܢܐ ܠܐ ܗܘܝ ܠܢ ܐܣܘܪܐ. ܠܐ ܐܡܪܚ ܡܫܝܚܝ̈ܐ ܝܘܚ. ܠܐ ܝܠܗ ܠܙܡ ܐܬܚ ܦܪܥܚ ܗܕܡܝܘܬܐ. ܠܐ ܝܠܗ ܠܙܡ ܕܒܚܚ. ܠܐ ܝܠܗ ܠܙܡ ܥܒܕܚ ܕܘܟܪܢܐ ܕܡܪܝ ܓܝܘܪܓܝܣ. ܣܒܒ ܠܐ ܝܘܚ ܗܡܘܢܐ ܡܠܟܘܬܐ ܕܫܡܝܐ. ܡܘ ܝܠܗ ܒܐܡܪܐ ܡܪܝܐ ܐܠܗܐ؟ ܠܐ ܓܢܪܕ. ܡܪܝܐ ܐܠܗܐ ܡܘ ܝܠܗ ܒܐܡܪܐ؟ ܐܢܐ ܦܘܠܚܢܘܟܘܢ ܟܢܓܪ̈ܐ ܫܚܬܢ̈ܐ ܝܢܐ. ܚܘܫܘܢ ܩܪܝܡܘܢ ܓܘ ܟܬܒܐ ܩܕܝܫܐ، ܚܕܟܡܐ ܚܫܒܝ ܐܢܐ ܡܚܝ ܝܬܘܢ ܚܒܪ̈ܢܐ ܕܓܢܝ ܦܠܛܢ. ܣܒܒ ܪܒܐ ܐܬܝܢܐ ܐܡܝܪܐ، ܐܝܐ ܐܝܡܢ ܝܠܗ ܐܡܝܪܗ ܡܪܝܐ ܐܠܗܐ، ܝܢ ܐܢܬ ܩܐ ܓܢܘܟ ܗܡܙܘܡܐ. ܚܘܫ ܩܪܝ. ܐܢܐ ܦܘܠܚܢܘܟܘܢ، ܒܐܡܪܐ ܩܬܝ، ܝܢܐ ܐܝܟ ܕܐܗܐ ܨܠܘܬܐ ܕܐܗܐ ܣܦܪܐ ܕܐܬܐ ܠܗ، ܕPharisee، ܦܪܝܫܐ، ܐܬܐ ܠܗ ܒܚܩܪܐ ܒܓܢܗ. ܠܐ ܝܗܘܐ ܚܠܛܐ ܥܒܕܐ، ܐܢܐ ܝܨܠܢ ܨܠܘܬܐ، ܐܢܐ ܕܘ، ܐܠܗܐ ܒܪܟ ܠܘܟ، ܒܣܡܐ ܓܢܘܟ. ܟܠܝ ܠܗ ܣܕܪܐ ܙܐ ܡܒܝܘܢܐ ܝܗܒܐ ܝܠܗ ܠܩܕܡܐ ܐܝܟ ܚܕܟܡܐ ܡܢܢ ܕܥܒܕܚ. ܬܪܝ ܩܪ̈ܢܐ ܝܡܪܝ ܕܒܝܚܐ ܝܠܗ ܩܐ، ܒܥܝܐ ܕܘܢܝܐ ܡܚܝܐ ܠܗ ܒܘܩܐ. ܘܥܒܕܬ ܪ̈ܚܡܐ ܠܚܕ ܐܢܫܐ ܕܝܠܗ ܡܣܟܢܐ، ܩܡܘ ܐܝܐ ܠܐ ܝܠܗ ܕܘܙ، ܐܚܢܢ ܦܪܘܝܐ، ܐܢܬ ܠܝܬ ܫܘܠܘܟ ܚܝ، ܐܢܬ ܦܪܝ، ܐܢܬ ܥܒܕ ܠܗ ܗܩܘܬܘܟ، ܐܢܬ ܠܝܬ ܠܘܟ ܫܘܠܐ، ܕܘܠܗ ܡܫܝܚܐ ܡܠܘܦܘܟ. ܐܬܐ ܠܗ ܚܕ ܡܟܣܐ، ܕܡܓܟܝ، tax collector، ܒܘܫ ܚܪܒܐ ܡܢ ܪ̈ܗܘܡܝܐ ܚܫܒܝ، ܐܢܝ ܝܗܘܕܝ̈ܐ ܝܗܘܘ، ܐܝܢܐ ܡܘ ܥܒܕܝ ܗܘܘ؟ ܟܐ ܦܠܚܝ ܗܘܘ ܩܐ ܪ̈ܗܘܡܝܐ، ܫܩܠܝ ܗܘܘ taxes، ܗܠܐ ܟܐ ܥܠܕܝ ܗܘܘ ܐܢܫ̈ܐ ܙܐ. ܙܐ ܟܡܐ ܚܛܝܐ ܝܗܘܐ ܐܗܐ ܐܢܫܐ. ܐܝܢܐ ܐܬܐ ܠܗ ܬܝܒܘܬܐ ܝܗܒܠܗ ܐܚܘܢܘ̈ܬܝ. ܓܘ ܣܕܪܐ ܡܚܝܐ، ܒܐܡܪܐ ܐܝܢܐ ܙܐ ܠܐ ܡܪܘܡܐ. ܐܡܝܪܗ ܝܐ ܐܠܗܐ ܥܒܘܕ ܪ̈ܚܡܐ ܠܝ، ܐܢܐ ܚܛܝܐ ܝܘܢ. ܙܐ ܡܫܝܚܐ ܡܘ ܡܘܚܒ ܠܗ ܒܘܫ ܙܘܕܐ، ܡܘ ܒܣܡ ܠܗ ܠܐܠܗܐ؟ ܒܕܗܝ ܨܠܘܬܐ ܕܗܘ ܚܛܝܐ، ܕܬܘܒ ܠܗ ܡܢ ܕܗܘ ܕܝܗܒܠ ܗܘܐ ܬܪܝ ܓܗ̈ܐ ܓܘ ܫܒܬܐ ܝܨܝܡ ܗܘܐ، ܟܠܗ ܐܪܝܐ ܝܨܝܡ ܗܘܐ ܠܗܘܢ، ܟܠܗ ܕܘܟܪܢܐ ܝܨܝܡ ܗܘܐ ܠܗܘܢ، ܒܥܘܬܐ ܝܨܝܡ ܗܘܐ ܠܗܘܢ، ܐܝܢܐ ܫܘܗܪܐ ܐܝܬ ܗܘܐ ܠܗ ܘܡܟܘܦܐ ܩܐ ܐܚܪ̈ܢܐ. ܡܟܘܦܐ ܩܐ ܐܚܪ̈ܢܐ. ܘܐܕܝܘܡ ܡܪܝܐ ܡܫܝܚܐ ܒܥܐ ܡܠܦ ܠܢ، ܐܚܘܢܘ̈ܬܝ ܚܬܘ̈ܬܝ، ܐܢ ܚܙܝܡܘܢ، ܕܥܪܚ 5 دقيقة ܐܚܪܢܐ، ܕܥܪܚ ܩܕܡ 50 ܫܢ̈ܐ. ܠܐܟܐ ܝܘܢ ܐܢܐ ܩܕܡ 50 ܫܢ̈ܐ، ܠܦܬܐ ܕܐܪܥܐ ܝܘܢ ܗܘܐ. ܕܥܪܚ ܩܕܡ 30 ܫܢ̈ܐ. ܡܘ ܝܐܡܪܚ ܗܘܐ؟ ܐܝ ܗܘܪ، ܒܬܪ 10 ܫܢ̈ܐ ܡܘ ܒܬ ܗܘܝܐ ܕܘܢܝܐ؟ ܚܪܬܐ ܐܬܐ ܠܗܘܢ ܐܢ 10 ܫܢ̈ܐ. ܐܡܝܪܢ ܐܝ ܗܘܪ، ܒܬܪ 10 ܫܢ̈ܐ ܡܘ ܒܬ ܗܘܝܐ، ܐܢ ܗܕܝܐ ܗܕܟܐ ܝܠܗ ܕܘܢܝܐ؟ ܐܢܐ 20. ܐܢ 10 ܐܚܪܢܐ ܐܡܝܪܢ ܐܝ ܗܘܪ، ܗܕܝܐ ܕܘܟ ܕܘܟ ܕܐܢ 10 ܐܚܪܝܐ. ܒܚܙܝܐ ܝܬܘܢ ܕܘܢܝܐ ܐܝܟܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ؟ ܝܕܥܝܬܘܢ ܫܘܠܛܢܐ ܕܕܘܢܝܐ، ܐܕܝܐ ܐܫܟܪܐ ܒܐܡܪܐ ܝܢܐ، ܐܚܢܢ ܦܝܠܚ ܒܬܪ ܒܢܘܢܘܟܘܢ ܘܒܢܬܘܟܘܢ. ܚܙܝܡܘܢ ܡܘ ܒܬ ܥܒܕܚ ܒܪܫܘܟܘܢ ܒܒܢܘܢܘܟܘܢ ܘܒܢܬܘܟܘܢ. ܝܠ̈ܐ ܙܥܘܪ̈ܐ. ܐܚܢܢ ܒܬܪ ܕܐܢܝ ܝܘܚ ܦܝܠܐ. ܒܚܙܝܐ ܝܬܘܢ ܕܘܢܝܐ ܐܝܟܐ ܝܠܗ، ܡܘܕܝ ܢܗܩܘܬܐ. ܓܘ ܕܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ، superpower، ܐܚܢܢ ܚܩܪܚ ܒܓܢܢ ܙܐ، ܐܡܪܚ ܨܠܝܚ ܡܢ ܫܡܝܐ ܐܚܢܢ. ܒܚܙܝܐ ܝܬܘܢ ܐܝܟܐ ܡܛܝܠܗ؟ ܒܚܙܝܐ ܝܬܘܢ ܒܝܫܐ ܣܛܢܐ؟ Okay، ܐܢܐ ܡܢܘܟܘܢ، ܒܬܪ 10 ܫܢ̈ܐ ܡܘ ܒܬ ܗܘܝܐ ܐܚܘܢܘ̈ܬܝ؟ ܐܢ ܗܘܚ ܦܝܫܐ ܒܬܪ، I hope ܗܘܢ ܦܝܫܐ، but ܩܕ ܒܬܪ 10 ܫܢ̈ܐ، ܐܡܪܢ ܗܘܐ ܩܕܡ 10 ܫܢ̈ܐ ܟܠܝ ܠܝ ܓܘ ܕܐܗܐ ܥܘܡܪܐ، ܬܟܪܝܬܘܢ ܡܘ ܐܡܪܝ ܩܬܘܟܘܢ؟ ܚܙܝܡܘܢ ܕܘܢܝܐ ܡܘܕܝ ܝܠܗ ܗܘܝܬܐ ܐܕܝܘܡ. ܚܙܝ ܒܝܫܬܐ ܕܕܘܢܝܐ، ܚܙܝ ܙܘܠܡܝܐ ܕܕܘܢܝܐ. ܓܪܓ ܗܘܚ constantly ܐܚܘܢܘ̈ܬܝ ܡܚܝܐ ܓܘ ܨܕܪܢ ܒܐܡܪܐ، ܝܐ ܡܪܝܐ ܥܒܘܕ ܪ̈ܚܡܐ ܐܠܢ. ܐܚܟܝ ܦܚܠ ܓܢܗܢ ܚܛܝܬܢ. ܕܝܘܢ ܠܐ ܒܥܝܚ، ܣܢܝܐ ܠܐ ܣܢܚ، ܠܐ ܟܠܚ ܡܟܪܙܚ ܦܘܠܝܛܝܩܝ ܘܥܒܘܕ ܗܕܟܐ، ܠܐ ܥܒܕܚ ܠܗ ܗܘ ܫܘܠܐ. ܐܚܢܢ ܠܐ ܝܠܗ ܫܘܠܢ ܕܥܒܕܚ ܠܗ ܐܝܢ. ܐܢܐ ܐܝܓܗ ܕܩܡ ܣܝܡܝ ܠܝ ܘܩܪܝܐ ܠܝ ܡܘܕܝܢܘܬܐ ܕܝܝ، ܐܡܝܪܝ ܒܬ ܒܠܓܢ ܒܨܘܡܐ ܘܒܨܠܘܬܐ ܒܡܟܪܙܬܐ ܕܟܬܒܐ ܩܕܝܫܐ ܘܥܒܕܬܐ ܕܚܠܡܬܐ ܕܐܪ̈ܙܐ ܡܚܣܝܢ̈ܐ. ܠܐ ܝܗܒܢ political statements. ܐܢܐ ܠܐ ܝܠܗ ܫܘܠܝ ܥܒܕܢ. ܐܝܬܢ ܐܚܪ̈ܢܐ ܕܥܒܕܝ ܠܗ ܗܘ ܫܘܠܐ. ܐܢܐ ܐܚܟܝ ܓܪܓ ܟܠܢ ܣܦܪܢ ܘܡܠܦܢ ܘܝܗܒܢ ܗܝܒܝ ܩܐ ܕܐܢܝ ܕܝܢܐ ܒܙܠܡܐ، ܐܢܝ ܕܝܢܐ ܙܠܝܡ̈ܐ، ܓܢܓܘܪ̈ܐ، ܗܝ ܝܡܐ ܕܝܠܗ ܒܩܝܕܐ، ܗܘ ܒܒܐ ܕܝܠܗ ܦܘܪܦܣܐ ܣܒܒ ܡܘ ܗܘܐ ܠܗ ܓܘ ܒܝܬܘܬܐ، ܐܡܪܢ ܡܪܝܐ ܚܒܝܢܐ، ܚܕܟܐ ܡܪܝܐ ܚܒܝܢܐ، ܕܐܬܐ ܡܫܝܚܐ ܕܝܘܢ ܬܘܠܐ ܒܫܩܠ، ܡܫܝܚܐ ܒܬ ܫܩܠ ܠܗ ܬܘܠܐ، ܠܐ ܐܢܐ، ܐܢܐ ܠܐ ܡܨܢ ܫܩܠܢ ܬܘܠܐ. I cannot do that. ܘܐܢ ܒܥܝܢ ܫܩܠܢ ܬܘܠܐ ܩܕ ܐܚܟܝ ܚܕܟܐ ܩܐ ܓܢܝ ܥܒܕܢ ܪܗܬ، ܐܝܓܗ ܕܐܬܐ ܡܫܝܚܐ، ܐܘܦ ܩܬܝ ܒܬ ܕܐܝܢ. ܐܘܦ ܩܬܝ ܒܐܡܪ، ܐܢܬ ܙܐ ܠܐ ܡܘܫܡܥ ܠܘܟ ܠܝ، ܐܝܟ ܕܥܒܕ ܠܗ ܒܡܘܫܐ ܐܠܗܐ. ܛܠܒ ܠܗܘܢ ܠܚܡܐ ܝܗܒ ܠܗ. ܛܠܒ ܠܗܘܢ ܐܡܪܘܢ ܒܣܪܐ ܒܥܝܚ، ܒܣܪܐ، ܒܣܪܐ، ܓܓܐ. ܒܥܝܚ ܓܓܐ. ܐܠܗܐ ܡܘܨܠܝ ܠܗ ܩܩܘܢ̈ܐ. ܒܥܝܚ ܡܝ̈ܐ، ܗܪ ܗܘܐ ܠܗܘܢ ܛܪܛܘܡܐ، ܐܘܐ ܡܣܟܢܐ ܡܘ ܗܘܐ، ܫܦܝܠܐ ܠܗ ܩܝܣܐ ܡܚܝܠܗ ܠܕܗܘ ܟܐܦܐ ܕܝܗܘܐ ܡܫܝܚܐ، ܗܘ ܟܐܦܐ ܡܫܝܚܐ ܝܗܘܐ. ܦܠܝܛ ܠܗ ܡܝ̈ܐ. ܐܝܢܐ ܣܒܒ ܟܪܒܐ ܥܒܕ ܠܗ، ܐܡܝܪܗ ܐܠܗܐ ܩܐ ܒܘܬ ܕܐܗܐ ܠܐ ܚܙܝܬ ܠܐܪܥܐ ܕܩܘܠܐ ܐܬܝ. ܩܕ ܠܐ ܐܝܓܗ ܕܟܠܚ ܩܡ ܕܝܘܢ ܙܕܝܩܬܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܚܙܐ ܦܬܘܬ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܐܡܪ ܡܘܕ ܫܘܛܬ، ܡܘܕ ܡܪܥܝܬܬ، ܕܘܟܪܢܐ ܕܡܘܕ ܩܕܝܫܐ ܟܐ ܥܒܕܬ. He will not do that. ܝܐܡܪܚ ܕܝܢܐ ܟܐܢܐ ܕܠܐ ܫܩܠ ܦܬܘܬ̈ܐ. ܒܕܐܝܢܢ ܗܝ ܥܕܢܐ ܒܚܩܘܬܐ. ܟܡܐ ܕܝܘܚ ܠܕܐܗܐ ܐܪܥܐ، ܦܪܦܠܚ ܩܐ ܪ̈ܚܡܐ ܕܐܠܗܐ. Have mercy on me, O God. ܪ̈ܚܡܐ ܥܒܘܕ ܐܠܝ. ܡܠܦܢܐ ܒܐܡܪܐ ܝܠܗ ܐܝܓܗ ܕܒܥܝܬ ܕܝܘܢ ܩܐ ܐܚܘܢܘܟ، ܗܘܝ ܗܫܝܪ، ܗܝ ܕܝܘܢ ܐܠܗܐ ܐܠܘܟ ܙܐ ܒܕܐܝܢܐ. So ܒܘܫ ܨܦܝܝ ܝܠܗ ܛܠܒܬ ܪ̈ܚܡܐ ܩܐ ܐܚܘܢܘܟ ܩܕ ܐܠܗܐ ܪ̈ܚܡܐ ܐܠܗ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.